ସବୁ ଅଫର ପ୍ରାଇସ ରେ ମିଲି ଯାଉଛେ ଶାଢ଼ୀ ମାନେ, ସବୁ କମ୍ କମ୍ ପ୍ରାଇସ ରେ। ଯେତେ ଜଲଦି ମାନେ ପାରୁଛ, ମାନେ ଏଟା ଲାଭ ଉଠେଇ ପକ, ଜଲଦି ଜଲଦି ମଗେଇ ପକ। ଡବଲ ବର୍ଡର ରେ ବି ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଆସିଯାଇଛି। ବହୁତ ଲୋକ ଡିମାଣ୍ଡ କରିଥିଲେ କଟନ ପାଟର କଲେକ୍ସନ ଆନୁନ୍ ବୋଲିକରି, ସେଥିଲାଗି ଏଟା ଆମେ କଟନ ପାଟର କଲେକ୍ସନ ଆନୁ। ଏଟା ବ୍ଲାଉଜ ପିସ୍ ୱାର୍କ ଆସୁଛେ କୋଣାର୍କ ପ୍ୟାଟର୍ନ ରେ। ଆମର ଏଟା ଶୀତଳ ଷଷ୍ଠୀ ଲାଗି ଫ୍ରି ଶିପିଂ ଚାର୍ଜ ହେଇଛେ। ଏଟା କମ୍ ପ୍ରାଇସ ରେ କଟନ ପାଟ ଆଇଯାଇଛେ ବ୍ଲାଉଜ ପିସ୍ ସାଙ୍ଗେ। ୟୁପି ସ୍କୁଲ, ଏଇଟା ହାଇ ସ୍କୁଲ ମ୍ୟାଡମ ମାନଙ୍କର ଲାଗି। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁ ସମ୍ବଲପୁର ମା ମାୟା ହ୍ୟାଣ୍ଡଲୁମ୍ କେ। ଜୁହାର, ମୁଇଁ ସପନା। ଆମର ହ୍ୟାଣ୍ଡଲୁମ୍ ର ନାଁ ହଉଛେ ମା ମାୟା ହ୍ୟାଣ୍ଡଲୁମ୍। ଆମର ଆଡ୍ରେସ ଟା ହଉଛେ ସମ୍ବଲପୁର ସମଲେଶ୍ୱରୀ ମନ୍ଦିର, ବଡ଼ ବଜାର, କୁଷ୍ଟାପଡ଼ା। ଆପଣ ମାନେ ଯଦି ସମଲେଇ ମନ୍ଦିର କେ ଆଉଛନ୍, ହେନ ବି କଲ୍ କଲେ ଆମେ ରିସିଭ କରମୁ। ଆପଣ ବଡ଼ ବଜାର ଛକ କେ ଆସିକରି, ଦୁର୍ଗା ମନ୍ଦିର କେ ଆସିକରି ବି କଲ୍ କଲେ ଆମେ ରିସିଭ କରମୁ। ଆଉ ଆଜି ଆମେ ଏଇଟା କେତେରୁ ଷ୍ଟାର୍ଟ କରିଦେମା? ଆଜି ଆମେ ଏଇଟା 600 ରୁ ଷ୍ଟାର୍ଟିଂ କର୍ମା। ଆଜିନୁ ତ ଶୀତଳ ଷଷ୍ଠୀ ଷ୍ଟାର୍ଟ ହେଇଯାଇଛେ। ବହୁତ କମ୍ କମ୍ ପ୍ରାଇସ ରେ ଦେଖମା। ସବ୍ ମାନେ ଭିଡିଓ କେ ପୁରା ଲାଷ୍ଟ ତକ୍ ଦେଖୁନ୍, ବହୁତ କମ୍ କମ୍ ପ୍ରାଇସ ରେ ଆସିଛେ ସବୁ ଶାଢ଼ୀ ମାନେ। ସବୁ କଲେକ୍ସନ ଆସବା। ଆଜି ଖାଲି ଭିଡିଓ କେ ବିନା ସ୍କିପ୍ କରିକେ ଫାର୍ଷ୍ଟ ରୁ ଲାଷ୍ଟ ତକ୍ ଦେଖୁନ୍। ଦେଖୁନ୍, କମ୍ ପ୍ରାଇସ ରୁ ଏଟା ଷ୍ଟାର୍ଟ କରିଦେମା। ଏଟା କେତେରୁ ଷ୍ଟାର୍ଟ ହେଇଯାଉଛି? ଏଟା 600 ରୁ ଷ୍ଟାର୍ଟିଂ ହେଇଯାଉଛି। ଦେଖୁନ୍, 600 ରୁ। ଏଟା ଆଞ୍ଚଲ। ଆଉ ଏଟା ହଉଛି ଫୁଲ ବଡିଟା। ଏଟା 600 ଟଙ୍କାରେ। 600 ଟଙ୍କା। ଏଟାର କଲର ଅପସନ ମାନେ ବି ମିଲିଯିବା। ସ୍କ୍ରିନଶଟ ନେଇକରି ଆମକୁ ଏଟା ଫଟୋ ପଠାଲେ ତାର କଲର ଅପସନ ମାନେ ଆମେ ଦେଇଦେମୁ। ଏଟା ବି ଏମ୍ବ୍ରଏଡରୀ ୱାର୍କ ଅଛି। ହଁ, ଏମ୍ବ୍ରଏଡରୀ ୱାର୍କ ଅଛି। ଛୋଟ ଛୋଟ କାମ ହେଇଛି ଏମ୍ବ୍ରଏଡରୀ ୱାର୍କ ଉପରେ। ଏଟା ହଉଛି ଆଞ୍ଚଲଟା ତାର। ଏଟା ଆଞ୍ଚଲ। ଏଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କାଣା ରହୁଛି? ତାର ପ୍ରାଇସ୍ ଟା ହଉଛି 700 ଟଙ୍କା। 700 ଟଙ୍କାରେ ଏଇଟା ଆସି ଯାଉଛି। ତାର ବି କଲର ଅପସନ ମାନେ ମିଲିଯିବା। ଏଟା ଗୋଟେ ଦେଖିଦେମା, ଦେଖୁନ୍। ଏଟା ହଉଛି ଆଞ୍ଚଲ। ଆଞ୍ଚଲ। ଆଉ ଏଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? ତାର ପ୍ରାଇସ୍ ଟା ହଉଛି 750 ଟଙ୍କା। 750 ଟଙ୍କାରେ ଆସି ଯାଉଛି। ତାର କଲର ଅପସନ ମାନେ ଦେଖିଦେମା। ଦେଖୁନ୍, କଲର ଅପସନ ବି ଆସି ଯାଉଛି। ଆଉ ଯେନ୍ଥିରେ କଲର ଅପସନ ଦେଖା ନା ହେବାର, ଫଟୋ ମାଗଲେ ବି ମିଲିଯିବା। ତାର ଆଉ କଲର ଅପସନ ମାନେ ପଲେଇ ଆସି, ଆମେ ଫଟୋ ମାଗଲେ ଦେଇଦେମୁ। ହଁ, ତାର ବାଦ ଆସିଗଲା ପତାଙ୍ଗୀ ଶାଢ଼ୀ। ପତାଙ୍ଗୀ ଶାଢ଼ୀ। ଦେଖୁନ୍, ପତାଙ୍ଗୀ ଶାଢ଼ୀର ଆଜି କେତେଟା ନୂଆ ନୂଆ କଲର ଦେଖିଦେମା। ଏଇଟା ହଉଛି ୟେଲୋ କଲର, ଆଉ ଏଇଟା ଡିପ୍ ଗ୍ରୀନ କଲର ରେ ଅଛି। ହଁ, ଡିପ୍ ଗ୍ରୀନ। ଆଉ ଏତାର ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସ୍ ଟା କାଣା ରହୁଛି? ତାର ପ୍ରାଇସ୍ ଟା ହଉଛି 1400 ଟଙ୍କା। 1400? 1400 ଟଙ୍କା। ଦେଖୁନ୍, ମାତ୍ର 1400 ଟଙ୍କାରେ କେତେ ବଢିଆ ବଢିଆ କଲର ଅପସନ। ତାର କଲର ଅପସନ ମାନେ ପଲେଇ ଆସୁଛି। ଏଇଟା ଡେଲି ୟୁଜ କରବା ଲାଗି ବହୁତ ବଢିଆ। ହଁ, ଡେଲି ୟୁଜ କରବା ଲାଗି ବହୁତ ବଢିଆ। ଏଇଟା ହଉଛି ଦେଖୁନ୍ ମେହେନ୍ଦି କଲର ଉପରେ, ଏଇଟା ଗୋଟେ ମେରୁନ କଲର ରେ ଆସିଗଲା, ଏଇଟା ରେଡ କଲର, ୟେଲୋ କଲର, ଏଇଟା ମଠା କଲର ରେ ଆସିଯାଇଛେ। ଆଉ ଏଇଟା ଗୋଟେ ପିଙ୍କ କଲର ରେ ଆସିଯାଉଛି। ଏ ସେମ୍ 1400। ସେମ୍ 1400 ଟଙ୍କା। ଦେଖୁନ୍, ଯେନ୍ଟା ନେଲେ ଏଇଟା 1400 ଟଙ୍କାରେ ଆପଣଙ୍କୁ ମିଲିଯିବା। ତାର ବାଦ ଏଇଟା ଗୋଟେ ଏଇଟା ମାଛ ଧଡ଼ି, ଡବଲ ଧଡ଼ି ଦେଖିଦେମା। ଡବଲ ବର୍ଡର, ମାଛ ବର୍ଡର। ଆଉ ତାର ଆଚ୍ଛା। ଆଞ୍ଚଲଟା ଏଇଟା, ଆଉ ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା? ତାର ପ୍ରାଇସ୍ ଟା ହଉଛି 1700 ଟଙ୍କା। 1700 ଟଙ୍କାରେ ଆସି ଯାଉଛି। ଆଉ ତାର କଲର ଅପସନ ମାନେ ପଲେଇ ଆସୁଛି। ଏଇଟା ସେମ୍ 1700। ସେମ୍ 1700 ଟଙ୍କା। ଆଉ ଏ ଶାଢ଼ୀ ମାନେ ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ଟା ନାଇଁ ଆସେ। ଆଉ ଏଇଟା ଯେନ୍ଟା ନେଲେ 1700 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛି, ଦେଖୁନ୍। ତାର ବାଦ କଟନ ପାଟ। କଟନ ପାଟ। ଦେଖୁନ୍। ଏଇଟା ଦେଖୁନ୍, ଆସିଗଲା। ଏଇଟା କମ୍ ପ୍ରାଇସ୍ ରେ କଟନ ପାଟ ଆଇଯାଇଛେ ବ୍ଲାଉଜ ପିସ୍ ସାଙ୍ଗେ। ବ୍ଲାଉଜ ପିସ୍ ବି ଆସି ଯାଉଛି। ହଁ, ବ୍ଲାଉଜ ପିସ୍ ବି ଆଇଯାଉଛେ। ଏଇଟା ଆଞ୍ଚଲ। ହେଲା। ଏଇଟା ବ୍ଲାଉଜ। ବ୍ଲାଉଜ ପିସ୍ ଆସି ଯାଉଛି, ସାଇନିଂ ପୁରା। ପୁରା ସାଇନିଂ। ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ ଟା କାଣା ରହବା? ଏଟାର ପ୍ରାଇସ୍ ଟା ହଉଛି 1900 ଟଙ୍କା। 1900 ଟଙ୍କାରେ ଆସି ଯାଉଛି। ଏଟାର କଲର ଅପସନ ମାନେ ଦେଖିବେ। ଦେଖୁନ୍, କଲର ଅପସନ ରେ ୟେଲୋ କଲର, ଏଇଟା ଆସିଗଲା ମଠା କଲର ରେ ଆସି ଯାଉଛି, ସେମ୍ 1900 ଟଙ୍କା। ସେମ୍ 1900 ଟଙ୍କା। ଦେଖୁନ୍, ଯେନ୍ଟା ନେଲେ ଏଇଟା 1900 ଟଙ୍କାରେ ଆସିଯିବା। ଏଇଟା ଗୋଟେ ତାର ବାଦ ଆସିଗଲା, ଦେଖୁନ୍, ଗ୍ରୀନ କଲର ରେ ଆସି ଯାଇଛି। ମେରୁନ। ମେରୁନ ର କମ୍ବିନେସନ। ବୁଟି ବାଲା। ବୁଟି ବାଲା। ଆଉ ଏଇଟା ଆଞ୍ଚଲଟା ଏଇଟା ଦେଖୁନ୍। ଏନେ ବି ବ୍ଲାଉଜ ପିସ୍ ପଲେଇ ଆସବା। ବ୍ଲାଉଜ ପିସ୍ ଏଇଟା ବି ସାଇନିଂ ରହବା ନା। ଏଇଟା ହଉଛି ଫୁଲ ବଡି। ଏଟା ପ୍ରାଇସ୍ ଟା କାଣା ରହବା? 2100 ଟଙ୍କା। 2100 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲି ଯାଉଛି। ତାର କଲର ଅପସନ ଦେଖିଦେମା। ଦେଖୁନ୍, କଲର ଅପସନ ରେ ଏଇଟା ଆସି ଯାଉଛି ସେମ୍ 2100 ଟଙ୍କାରେ। ସେମ୍ 2100 ଟଙ୍କାରେ। ଦେଖୁନ୍, ଯେନ୍ଟା ନେଲେ ଏଇଟା 2100 ଟଙ୍କାରେ ଆପଣମାନଙ୍କୁ ମିଲିଯିବା। ଏଇଟା ଗୋଟେ ବି ସେମ୍ 2100 ଟଙ୍କା। ସେମ୍ 2100 ଟଙ୍କାରେ। ଏଇଟା ବ୍ଲାକ୍ କଲର ରେ ମେରୁନ ର କମ୍ବିନେସନ ଟା ବି 2100 ଟଙ୍କାରେ। ତାର ବାଦ ଡଲ୍ ଡିଜାଇନ। ଡଲ୍ ଡିଜାଇନ। ପୁତଲି ଶାଢ଼ୀ। ଆପଣ ମାନେ ବାହାର ସପ୍ ମାନକେ ଦେଖିଥିବେ କେତେ ପ୍ରାଇସ୍ ରହିସି, ଆଇନୁ ସବ୍ ର ପ୍ରାଇସ୍ ଦେଖୁନ୍। ଏଇଟା ଦେଖୁନ୍, ଏଇଟା ପୁତଲି ବାଗି ପୁରା ମାନେ ଡଲ୍ ଡିଜାଇନ ର ମୁହଁ ଆସବା ତାର ଆଞ୍ଚଲ। ଆଞ୍ଚଲ ବି ହିଁ ଡଲ୍ ଡିଜାଇନ ରେ। ଏଇଟା ତାର ବ୍ଲାଉଜ। କେତେ କହ? ଏଟାର ପ୍ରାଇସ୍ ଟା ହଉଛି 2100 ଟଙ୍କା। ଏଇଟା ବି 2100 ଟଙ୍କାରେ। ଦେଖୁନ୍, 2100 ଟଙ୍କାରେ ଆସି ଯାଉଛେ। ଏଇଟା ତାର କଲର ଅପସନ ରେ ଆସିଯିବା, ସେମ୍ 2100 ଟଙ୍କା। ସେମ୍ 2100 ଟଙ୍କାରେ। ଯେନ୍ଟା ନେଲେ ଏଇଟା 2100 ଟଙ୍କାରେ ଆପଣଙ୍କୁ ମିଲି ଯାଉଛି। ଦେଖୁନ୍, ମେରୁନ କଲର, ଗ୍ରୀନ କଲର, ଏଇଟା ଆସିଗଲା ବ୍ଲାକ୍ କଲର। ଏଇଟା ବି ସେମ୍ 2100 ଟଙ୍କାରେ। 2100 ଟଙ୍କା। ଏଇଟା? ଏଟା କୁମ୍ଭ ଡିଜାଇନ ଉପରେ ପଲେଇ ଆସୁଛେ। କୁମ୍ଭ ଡିଜାଇନ ରେ। ଏଟା ହଉଛି ଆଞ୍ଚଲ। ଏଟା ବ୍ଲାଉଜ। ଏଟା ବ୍ଲାଉଜ ପିସ୍ ଆସି ଯାଉଛେ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା? ତାର ପ୍ରାଇସ୍ ଟା ହଉଛି 2400 ଟଙ୍କା। 2400 ଟଙ୍କାରେ। ତାର କଲର ଅପସନ ଟା ଆସିଯାଉଛି। ଦେଖୁନ୍, କଲର ଅପସନ ରେ ଏଇଟା ଆସିଯାଉଛି, ସେମ୍ 2400 ଟଙ୍କା। ସେମ୍ 2400 ଟଙ୍କା, ତାର ଆଉ କଲର ଅପସନ ମିଲିଯିବା। ସ୍କ୍ରିନଶଟ ନେଇକରି ଫଟୋ ମାଗଲା ଆମେ ଦେଇଦେମୁ। ଏଟା ଗଙ୍ଗା ଯମୁନା ଶାଢ଼ୀ ଦେଖିଦେମା। ଗଙ୍ଗା ଯମୁନା ଉପରେ ଅଛି। ଆଉ ତାର ଆଞ୍ଚଲ। ଆଞ୍ଚଲଟା ଦେଖୁନ୍ ଏଇଟା। ଆଞ୍ଚଲ ଆଉ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କାଣା ରହେବା? ତାର ପ୍ରାଇସ୍ ଟା ହଉଛେ 2000 ଟଙ୍କା। 2000 ଟଙ୍କାରେ ଏଇଟା ଆସିଯାଉଛି। ଏଟା ତାର କଲର ଅପସନ ମିଲିଯିବା। ମଠା କଲର ରେ? ହଁ, ତାର ବହୁତଟେ କଲର ଅପସନ ଅଛି, ବହୁତଟେ। ଏଟା ସେମ୍ 2000 ଟଙ୍କା? ସେମ୍ 2000 ଟଙ୍କାରେ ମିଲିଯିବା। ଯେନ୍ଟା ନେଲେ 2000 ଟଙ୍କାରେ ଏଇଟା ଆସିଯାଉଛି। ଦେଖୁନ୍, କଲର ଅପସନ ମାନେ ଏଇଟା କେତେ ସାରା ଆସିଯାଉଛି। ସାଇନିଂ କଲର, ଯେନ୍ କଲର ଖୋଜବେ ମିଲିଯିବା, ସେମ୍ 2000 ଟଙ୍କା। ସେମ୍ 2000 ଟଙ୍କାରେ ମିଲିଯିବା। ଏଇଟା ବି 2000 ଟଙ୍କାରେ ଆପଣଙ୍କୁ ମିଲି ଯାଉଛି। ଏଇଟା ଗୋଟେ ଆସିଗଲା ରେଡ୍ ଲାଇଟ୍ କଲର କମ୍ବିନେସନ, ଏଇଟା ବି 2000 ଟଙ୍କାରେ। 2000 ଟଙ୍କା। ସପ୍ଟା ଦେଖିଦେମା ଇହାଦେ। ଏଇଟା ଗୋଟେ ଧଡ଼ି ସପ୍ଟାରେ। ହଁ, ଧଡ଼ି ସପ୍ଟା। ଦେଖୁନ୍। ଏଇଟା ଆଞ୍ଚଲ। ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କାଣା ରହେବା? ତାର ପ୍ରାଇସ୍ ଟା ହଉଛି 2100 ଟଙ୍କା। 2100 ଟଙ୍କାରେ ଆସିଯାଉଛି। ତ ଏଇଟା କଲର ଅପସନ ମାନେ ପଲେଇ ଆସୁଛି। ସେମ୍ 2100? ସେମ୍ 2100 ଟଙ୍କା। ଦେଖୁନ୍, ଯେନ୍ଟା ନେଲେ ଏଇଟା 2100 ଟଙ୍କାରେ ଆସିଯିବା। ଏଇଟା ସ୍କୁଲ ୟୁନିଫର୍ମ କଲେ ବି ହେବା, high school. High school madam ମାନଙ୍କ ଲାଗି ବି ନେଇ ପାରବେ। ଏଇଟା ବି ୟୁନିଫର୍ମ ହେବା, ଦେଖ। ଦେଖୁନ୍, ଏଇଟା ୟୁପି ସ୍କୁଲ, ଆଉ ଏଇଟା ହାଇ ସ୍କୁଲ ମ୍ୟାଡମ ମାନଙ୍କର ଲାଗି। ବହୁତ ଜଣ କମେଣ୍ଟ କରୁଥିଲେ କି ସ୍କୁଲ ୟୁନିଫର୍ମ ଆନୁ ବୋଲି, ଏଇଟା ଆସିଯାଇଛି। ଦେଖୁନ୍, ଏଇଟା ଗୋଟେ ତାର ବାଦ ଆସିଗଲା। ଏଇଟା ଗୁରୁବାର ଶାଢ଼ୀ କରବାର ଲାଗି ବଢିଆ ହବା। ଦେଖୁନ୍, ପୂଜା ପାଠରେ ବୋଲେ ବହୁତ ବଢିଆ ରହେବା ନେ। ଆଉ ଏଇଟା ସେମ୍, ଏଇଟା ପ୍ରାଇସ୍ ଟା? 2100 ଟଙ୍କା। 2100 ଟଙ୍କାରେ ଆସିଯାଉଛି। ଧଡ଼ି ସପ୍ଟା ବାଲା ଦେଖୁନ୍, ପ୍ଲେନ୍ ଶାଢ଼ୀ, ପୁରା ଅଫିସିଆଲ ପ୍ୟାଟର୍ନ ମାନେ ସବୁ। ତାର ବାଦ ଦେଖିଦେମା। ଏଇଟା ଗୋଟେ ହାଫ ହାଫ ରେ। ହାଫ ହାଫ ରେ। ଏଇଟା ପର୍ପଲ ରେ ହ୍ୱାଇଟ ର କମ୍ବିନେସନ ଅଛି। ଏଇଟା ଆଞ୍ଚଲ। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା। ଏଇଟା ପ୍ରାଇସ୍ ଟା? ତାର ପ୍ରାଇସ୍ ଟା ହଉଛି 2200 ଟଙ୍କା। 2200 ଟଙ୍କାରେ। ଏତାର କଲର ଅପସନ ମାନେ ମିଲିଯିବା। ସେମ୍ 2200? ସେମ୍ 2200 ଟଙ୍କାରେ। ଦେଖୁନ୍, ଯେନ୍ଟା ନେଲେ ଏଇଟା 2200 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛି। ଦେଖୁନ୍, blue colour, white colour combination, ଏଇଟା ୟେଲୋ ବ୍ଲାକ୍ ର କମ୍ବିନେସନ ରେ ଅଛି। ଏଇଟା ଅରେଞ୍ଜ ହ୍ୱାଇଟ। ଅରେଞ୍ଜ ହ୍ୱାଇଟ, ଆଉ ଗୋଟେ ଆସିଯାଉଛି ମଠା ହ୍ୱାଇଟ। Black white. ଏଇଟା ସବୁ କଲର ଅପସନ। ଏଇଟା ପ୍ରାଇସ୍ ଟା? 2200 ଟଙ୍କା। 2200 ଟଙ୍କାରେ ଆସିଯିବା। ଏଇଟା ତାର ବାଦ ଆସିଗଲା ରାମା ଗ୍ରୀନ ରେ ରେଡ୍ ର କମ୍ବିନେସନ। ଏଟା ତାର ଧଡ଼ିରେ ସପ୍ଟା ପଡ଼ିଛି। ଆଉ ଏଇଟା ହଉଛି ଆଞ୍ଚଲ ବି ତାର ସପ୍ଟା। ସପ୍ଟା ଡିଜାଇନ ରେ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ଟା କାଣା ରହେବା? ଏଟାର ପ୍ରାଇସ୍ ଟା ହଉଛି 2300 ଟଙ୍କା। 2300 ଟଙ୍କାରେ ଆସିଯାଉଛି। ଏଟାର କଲର ଅପସନ ମାନେ ମିଲି ଯାଉଛି। ସେମ୍ 2300 ଟଙ୍କାରେ। ସେମ୍ 2300 ଟଙ୍କାରେ। ଯେନ୍ଟା ନେଲେ ଏଇଟା 2300 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛି। ଦେଖୁନ୍, ଏଇଟା ଗୋଟେ ବ୍ଲାକ୍ ୟେଲୋ ର କମ୍ବିନେସନ ରେ ଆଉ ଗୋଟେ ମେହେନ୍ଦି। ମେହେନ୍ଦି ବ୍ଲାକ୍ ର କମ୍ବିନେସନ ରେ 2300 ଟଙ୍କାରେ ଆସିଯିବା। ଗୋଟେ ତାର ବାଦ ଦେଖୁନ୍। କମ୍ପ୍ୟୁଟର ଶାଢ଼ୀ। କମ୍ପ୍ୟୁଟର ଡିଜାଇନ ରେ। ହଁ। ଏଇଟା ଅରେଞ୍ଜ ରେ ବ୍ଲାକ୍ ର କମ୍ବିନେସନ ଅଛି ନେ? ଏଇଟା ଆଞ୍ଚଲ। ଆଞ୍ଚଲ ବି ହେଇ ରନିଂ ଆଞ୍ଚଲ। ହେଇ ରନିଂ ଆଞ୍ଚଲ। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା ପ୍ରାଇସ୍ କାଣା ଏଟାର ରହୁଛି? ପ୍ରାଇସ୍ ଟା ହଉଛି 2400 ଟଙ୍କା। 2400। ଏଟାର କଲର ଅପସନ। କଲର ଅପସନ ରେ 2400 ଟଙ୍କା। 2400 ଟଙ୍କା। ଦେଖୁନ୍, ଗ୍ରୀନ କଲର ରେ ଏଇଟା ସବୁ ସେମ୍ 2400 ଟଙ୍କାରେ। ଏଇଟା ଗୋଟେ ମଠା କଲର ରେ ଆସିଯାଉଛି, 2400। 2400। ଏଇଟା ଗୋଟେ ଆସିଗଲା ଦେଖୁନ୍, ଗ୍ରେ କଲର ରେ 2400 ଟଙ୍କା। ଏଟା ବ୍ଲୁ ରେ ବ୍ଲାକ୍। ସେମ୍ 2400 ଟଙ୍କା। ଯେନ୍ଟା ନେଲେ ଏଇଟା 2400 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛି। ତାର ବାଦ? Scenery design. Scenery design, ଏଇଟା ବି ହାଫ ହାଫ ରେ ଅଛି। ହାଫ ହାଫ ରେ ଅଛି। ଏଟା ଆଞ୍ଚଲ। ଯେ ଫୁଲ ବଡି। ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛି 2500 ଟଙ୍କା। 2500 ଟଙ୍କାରେ। ତାର କଲର ଅପସନ ମିଲିଯିବା। ଏ କଲର ଅପସନ ରେ 2500 ଟଙ୍କା। ସେମ୍ 2500 ଟଙ୍କା। ଦେଖୁନ୍, ଯେନ୍ଟା ନେଲେ ଏଇଟା 2500 ଟଙ୍କାରେ ଆସିଯାଉଛି। ଏଇଟା ଗୋଟେ ଦେଖୁନ୍, ମଠା କଲର ଆଉ ରେଡ୍ କଲର କମ୍ବିନେସନ, ସେମ୍ 2500। ସେମ୍ 2500 ଟଙ୍କାରେ ଆସିଯାଉଛି। ଏଇଟା ବି ସେମ୍ 2500 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛି। ଦେଖୁନ୍, ଲୋ ପ୍ରାଇସ୍ ରେ ବହୁତ ସାରା ଆଜି କଲେକ୍ସନ ଆସିଯାଇଛି। ତାର ବାଦ ଦେଖମା ଏବେ। ଏଟା କମ୍ ପ୍ରାଇସ୍ ରେ ଦେଖମା, ଏଟା ସବୁ ଯୁଡ଼ା ଯୁଡ଼ା ମିଲିଯିବା। ଯୁଡ଼ା ଯୁଡ଼ା ବାଲା ଏଇଟା। ଦେଖୁନ୍, ବିହାଘରିଆ ଲାଗି ବି ନେଇ ପାରବେ। ହଁ। ଆଉ ଏଇଟା ହଉଛି ଆଞ୍ଚଲଟା ଦେଖୁନ୍। ଏଇଟା ରେଡ୍ ଲାଇଟ୍ କଲର ର କମ୍ବିନେସନ ରେ ଅଛି ନା? ହଁ, ଏଇଟା ଫୁଲ ବଡି। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛି 2900 ଟଙ୍କା। ଦେଖୁନ୍, ଏଇଟା ଯୁଡ଼ା ଆସିଯାଉଛି। ଏଟା ଯୁଡ଼ା ମିଲିଯିବା। ଦେଖୁନ୍, ତାର ବାଦ ସବୁ ଯୁଡ଼ା ଯୁଡ଼ା ମିଲିଯିବା। ଆପଣ ମାନେ ସିଙ୍ଗଲ ପିସ୍ କହିଲେ ବି ଦେବେ? ହଁ, ସିଙ୍ଗଲ ପିସ୍ କହିଲେ ବି ମିଲିଯିବା। ଏଇଟା ଆଞ୍ଚଲ। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛି 3000 ଟଙ୍କା। 3000 ଟଙ୍କାରେ ଏଇଟା ଆସିଯାଉଛି। ନେକ୍ସଟ କଲେକ୍ସନ। ଏଇଟା ପରଭା ଡିଜାଇନ ଉପରେ ଡବଲ ଧଡ଼ି। ଏଇଟା ଆଞ୍ଚଲ। ଆଉ ଫୁଲ ବଡି ଟିକେ ଦେଖମା। ଏଟାର ପ୍ରାଇସ୍ ଟା କାଣା ରହେବା? ଏଟାର ପ୍ରାଇସ୍ ଟା ହଉଛି 3200 ଟଙ୍କା। 3200 ଟଙ୍କାରେ। ତାର ବାଦ ୟେଲୋ ରେ ଏଇଟା ମେରୁନ ର କମ୍ବିନେସନ ଅଛି ନା? ଏଟା ଆଞ୍ଚଲ। ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛି 3000 ଟଙ୍କା। 3000 ଟଙ୍କାରେ। ଏଟା ତାର କଲର ଅପସନ ପଲେଇ ଆସୁଛି। ଏଟା ଆଞ୍ଚଲ। ଆଞ୍ଚଲ। ଏଟା ଫୁଲ ବଡି। ଫୁଲ ବଡିଟା ଦେଖୁନ୍। ତାର କଲର ଅପସନ, ସେମ୍ ପ୍ରାଇସ୍ ରହେବା। ସେମ୍ ପ୍ରାଇସ୍ ରହେବା, 3000 ଟଙ୍କା। ଦେଖୁନ୍, ଯେନ୍ଟା ନେଲେ 3000 ଟଙ୍କା। ଶୀତଳ ଷଷ୍ଠୀ ଲାଗି କେତେ କମ୍ ପ୍ରାଇସ୍ ରେ ମିଲୁଛେ। ବହୁତ ଲୋ ଲୋ ପ୍ରାଇସ୍ ରେ ସବୁ ଆସି ଯାଉଛି। ଏଇଟା ହଉଛେ ଆଞ୍ଚଲ, ଆଉ ଏଇଟା ହଉଛେ ଫୁଲ ବଡି, ସେମ୍ 3000 ଟଙ୍କା। ସେମ୍ 3000 ଟଙ୍କାରେ। ଦେଖୁନ୍, ଯେନ୍ଟା କି 3100, 3200 ନାଇଁ ଦେଲେ ନାଇଁ ମିଲୁଥାଏ, ଏଇଟା 3000 ଟଙ୍କାରେ ଆସି ଯାଉଛେ। ଆଞ୍ଚଲ, ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, 3000 ଟଙ୍କାରେ ମିଲିଯିବା। ଏଇଟା ଗୋଟେ ତାର ବାଦ ଆସିଗଲା, ଦେଖୁନ୍, ଚକ୍ର ଡିଜାଇନ। ଚକ୍ର ଡିଜାଇନ ରେ ମୟୂର ଟାଇପ ର ପଡିଛି। ହଁ। ଆଞ୍ଚଲ। ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛେ 3100 ଟଙ୍କା। 3100 ଟଙ୍କାରେ। ଏଟା ଡବଲ ବର୍ଡର ରେ ଷ୍ଟାର ସପଟା ପଲେଇ ଆସୁଛେ। ଆଉ ଏଇଟା? ଆଞ୍ଚଲ। ଆଞ୍ଚଲଟା ଦେଖୁନ୍। ଆଉ ଏଇଟା ହଉଛେ ଫୁଲ ବଡି। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛେ 3200 ଟଙ୍କା। 3200 ଟଙ୍କାରେ। ହଁ। ଏଇଟା ଗୋଟେ ଦେଖୁନ୍, ମେରୁନ ରେ ଲାଇଟ କଲର କମ୍ବିନେସନ ଅଛି। ଏଇଟା ଆଞ୍ଚଲ। ଏଇଟା ହଉଛେ ଫୁଲ ବଡି। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛେ 3000 ଟଙ୍କା। 3000 ଟଙ୍କା। ନେକ୍ସଟ କଲେକ୍ସନ ପିଙ୍କ ରେ ବ୍ଲୁ। ଏଟା ବ୍ଲୁ, ଡବଲ ବର୍ଡର ଏଟା। ଡବଲ ବର୍ଡର ଆସି ଯାଉଛି। ଏଟା ଆଞ୍ଚଲ। ଏଟା ହଉଛେ ଫୁଲ ବଡି। ଏଟାର ପ୍ରାଇସ୍? ଏଟାର ପ୍ରାଇସ୍ ଟା ହଉଛେ 3200 ଟଙ୍କା। 3200 ଟଙ୍କାରେ ଆସି ଯାଉଛି। ଏଟା ଡବଲ ଧଡ଼ି ଉପରେ ପରଭା ଡିଜାଇନ ଟେରାକୋଟା ପଲେଇ ଆସୁଛେ। ସେମ୍ ପ୍ରାଇସ୍ ରହେବା, 3200। 3200 ରହେବା, ସେମ୍ ପ୍ରାଇସ୍। ଯେନ୍ଟା ନେଲେ ଏଟା 3200 ଟଙ୍କାରେ। ଏଟା ହଉଛେ ଫୁଲ ବଡିଟା, 3200 ଟଙ୍କା। 3200 ଟଙ୍କା। ଏଟା ତାର କଲର ଅପସନ ରେ ପଲେଇ ଆସୁଛେ। ଦେଖୁନ୍, ଡବଲ ବର୍ଡର ରେ। ୟେଲୋ ରେ ରେଡ୍। ଡବଲ ବର୍ଡର ରେ ବି କମ୍ କମ୍ ପ୍ରାଇସ୍ ରେ ମିଲିଯିବା। ହଁ। ଏଟା ହଉଛେ ଫୁଲ ବଡି। ସେମ୍ 3200 ଟଙ୍କା। ସେମ୍ 3200 ଟଙ୍କାରେ। ଏଟା ତ କେହି ବି କହି ନା ପାରନ୍ କି କମ୍ ପ୍ରାଇସ୍ ହେ ବୋଲି, ସବୁ କମ୍ ପ୍ରାଇସ୍ ରେ ବି ଡବଲ ବର୍ଡର କଲେକ୍ସନ ଆସି ଯାଉଛେ। ଏଟା ପିଙ୍କ ରେ ବ୍ଲୁ, ସିଙ୍ଗଲ ବର୍ଡର ଉପରେ ପଲେଇ ଆସୁଛେ, ଏଟା ଆଞ୍ଚଲ। ହଁ, ଏଟା ଫୁଲ ବଡିଟା। ଆଉ ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛେ 2900 ଟଙ୍କା। 2900। ଆଉ ଏଟାର ବ୍ଲାଉଜ ପିସ୍ ମାନେ ଆସୁଛେ? ଏଥିରେ ବ୍ଲାଉଜ ପିସ୍ ମାନେ ନାଇଁ ଆସବାର। ଆପଣ ଯଦି ଏକ୍ସଟ୍ରା ବ୍ଲାଉଜ ପିସ୍ ନେବାର ଚାହୁଁଛେ ବୋଲେ, ଦେଖୁନ୍, ସବୁ ବ୍ଲାଉଜ ପିସ୍ ମାନେ ମିଲିଯିବା। ଓ, ଏଇ ସବୁ ଏଇଟା ଆସି ଯାଉଛି, ଦେଖୁନ୍, କଲର ଅପସନ ସବୁଥିରେ ଆସିଯିବା। ହଁ, ଆମେ ମ୍ୟାଚିଂ କରିକି ଦେଇଦେବୁ। ଏଟାର ପ୍ରାଇସ୍ କାଣା ରହବା ବ୍ଲାଉଜ ପିସ୍ ର? 100 ଟଙ୍କା। 100 ଟଙ୍କା ପଡବା। ନେକ୍ସଟ କଲେକ୍ସନ, ଏଟା ହରିଣ ଡିଜାଇନ। ହରିଣ ଡିଜାଇନ ପ୍ରାଇସ୍ ପଲେଇ ଆସୁଛି। ଏଟା ଆଞ୍ଚଲ। ଆଉ ଏଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛି 2800 ଟଙ୍କା। 2800 ଟଙ୍କାରେ ଆସି ଯାଉଛି। ତାର ବାଦ ଦେଖୁନ୍, ଏଟା ଗୋଟେ ହରିଣ ଡିଜାଇନ ରେ ଅଛି। ଆଉ ଏଟା ମେରୁନ କଲର ରେ ଅଛି। ମେରୁନ କଲର ଅଛି। ଟୋଟାଲ ମେରୁନ କଲର ରେ ଶାଢୀଟା ଆସି ଯାଉଛି। ଏଟା ଫୁଲ ବଡି। ଆଉ ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ବି ହଉଛି 2800 ଟଙ୍କା। 2800 ଟଙ୍କା। ଦେଖୁନ୍, ଲୋଏଷ୍ଟ ପ୍ରାଇସ୍ ରେ ବେଷ୍ଟ ବେଷ୍ଟ କଲେକ୍ସନ ସବୁ। ଏଟା ବି ସେ ଷ୍ଟାର ସପଟା ଉପରେ ପଲେଇ ଆସୁଛି, ଗ୍ରୀନ ରେ ହ୍ୱାଇଟ ରେ। ଏଟା ଆଞ୍ଚଲ। ଆଞ୍ଚଲଟା ଅଛି ଏଟା ବ୍ଲାକ୍ କଲର ରେ, ଏଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍? ଏଟାର ପ୍ରାଇସ୍ ଟା ହଉଛି 3000 ଟଙ୍କା। 3000 ଟଙ୍କାରେ। ନେକ୍ସଟ କଲେକ୍ସନ, ପିଙ୍କ ରେ ବ୍ଲୁ ର କମ୍ବିନେସନ। Double border. ଏଟା ଆଞ୍ଚଲ। ଆଉ ଫୁଲ ଏଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛି 3500 ଟଙ୍କା। 3500 ଟଙ୍କାରେ ଆସିଯିବା। ତାର ବାଦ ଏଟା ପର୍ପଲ ରେ ବ୍ଲୁ। ପର୍ପଲ ରେ ବ୍ଲୁ ର କମ୍ବିନେସନ ଅଛି। ଏଟା ଆଞ୍ଚଲ। ଏଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛି 2900 ଟଙ୍କା। 2900 ଟଙ୍କାରେ ଆସିଯିବା। ଏଟା ଲାଇଟ କଲର ଉପରେ ରେଡ କଲର କମ୍ବିନେସନ। ଏଟା ଆଞ୍ଚଲ। ଆଉ ଏଟା ହଉଛି ଫୁଲ ବଡି। ଆଉ ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛି 3000 ଟଙ୍କା। 3000 ଟଙ୍କାରେ ଆସିଯିବା। ତାର ବାଦ ଦେଖୁନ୍। ରାମା ଗ୍ରୀନ ରେ ବ୍ଲୁ। ଏଟା ଆଞ୍ଚଲ। ଆଞ୍ଚଲ ଅଛି ବ୍ଲୁ କଲର ରେ ନା? ବ୍ଲୁ କଲର ରେ। ଆଉ ଫୁଲ ବଡି ଦେଖୁନ୍। ଆଉ ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛି 3000 ଟଙ୍କାରେ। 3000 ଟଙ୍କାରେ ଆସି ଯାଉଛି। ଏଟା ହଉଛି ଦେଖୁନ୍। ସପଟା ସପଟା ପଡିଛେ। ଆଉ ତାର ଆଞ୍ଚଲଟା ବ୍ଲୁ କଲର ରେ ଅଛି। ବ୍ଲୁ କଲର ରେ ଅଛି। ଏଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛି 3300 ଟଙ୍କା। 3300 ଟଙ୍କାରେ। ଏଟା ଚକ୍ର ଡିଜାଇନ ଉପରେ ଦେଖିଦେମା। କଫି ରେ ରେଡ ର କମ୍ବିନେସନ ଅଛି। କଫି ରେ ରେଡ ର କମ୍ବିନେସନ। ଏଟା ଆଞ୍ଚଲ। ଏଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛି 3000 ଟଙ୍କା। 3000 ଟଙ୍କା। ଲାଇଟ କଲର ରେ ମେରୁନ କମ୍ବିନେସନ। ଏଟା ଆଞ୍ଚଲ। ଆଞ୍ଚଲ ଆଉ ଫୁଲ ବଡି ଦେଖୁନ୍। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛି 2900 ଟଙ୍କା। 2900। ଏଟା ସେ ମିଲନ ଡିଜାଇନ ଟାଇପ ରେ ଅଛି। ହଁ, ମିଲନ ଡିଜାଇନ ଟାଇପ ର ଅଛି। ଯୋଉଟା ଆସି ଯାଉଛି। ଏଟା ସବୁ ଲମ୍ବା ଚଉଡ଼ା 12 ହାତ। ଲମ୍ବା ଚଉଡ଼ା ପୁରା 12 ହାତ ରହିବା। ଦେଖୁନ୍। ଏଟା ଆଞ୍ଚଲ। ଆଉ ଏଟା ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛି 2900 ଟଙ୍କା। 2900 ଟଙ୍କାରେ। ଗ୍ରୀନ କଲର ରେ ଡବଲ ମୟୂର ଅଛି ନା? ହଁ। ଏଟା ହଉଛି ଆଞ୍ଚଲ। ଏଟା ହଉଛି ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛି 3000 ଟଙ୍କା। 3000 ଟଙ୍କାରେ। ତାର ବାଦ ନେକ୍ସଟ। ଏଟା ଦେଖମା, ୟେଲୋ ରେ ମେରୁନ କଲର ଟାଇପ ର। ଏଟା ବଡି ରେ ପୁରା ଲାଇନିଂ ପଡିଛି ଦେଖ। ହଁ, ଲାଇନିଂ ପଡିଛି ବଡି ରେ। ବହୁତ ଜଣ କହେସନ୍ କି ପ୍ଲେନ୍ ଅଛି ବୋଲି, ଦେଖୁନ୍ ଲାଇନିଂ ଅଛି ଏଟା। ଆଉ ତାର ପ୍ରାଇସ୍ କାଣା ରହିବା? ଏଟାର ପ୍ରାଇସ୍ ଟା ହଉଛି 3000 ଟଙ୍କା। ଏଟା ବି 3000 ଟଙ୍କା। 3000 ଟଙ୍କା। ତାର ବାଦ ଏଟା ଲାଇଟ କଲର ରେ ରେଡ କଲର କମ୍ବିନେସନ। ଲାଇଟ ରେ ରେଡ କମ୍ବିନେସନ ଅଛି। ଏଟା ହଉଛି ଆଞ୍ଚଲଟା। ଏଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? 2900 ଟଙ୍କା। 2900 ଟଙ୍କାରେ। ବର୍ଡର ଉପରେ ପଲେଇ ଆସବା। ଏଟା ଦେଖୁନ୍, ଡବଲ ବର୍ଡର ରେ। ହଁ, ୟେଲୋ ରେ ବ୍ଲୁ। ଏଟା ଆଞ୍ଚଲ। ଆଉ ଇ ସବୁଥିରେ ବ୍ଲାଉଜ ପିସ୍ ନାଇଁ ଆସେ? ସବୁଥିରେ ବ୍ଲାଉଜ ପିସ୍ ନା ଆସେ, ଏକ୍ସଟ୍ରା ମିଲିଯିବା, ଆମର ପାଖେ ଅଛି। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ହଉଛି 3500 ଟଙ୍କା। 3500 ଟଙ୍କା। ଏଟା ରେଡ୍ ରେ ଗ୍ରୀନ ର କମ୍ବିନେସନ। ଏଟା ଆଞ୍ଚଲ। ଆଞ୍ଚଲଟା ଏଇଟା ଦେଖୁନ୍, ଗ୍ରୀନ କଲର ରେ ଅଛି। ଗ୍ରୀନ କଲର ରେ ଅଛି। ପୁରା ବଟଲ ଗ୍ରୀନ ରେ। ହଁ, ଏଟା ଫୁଲ ବଡି। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛି 3300 ଟଙ୍କା। 3300 ଟଙ୍କା। ଏଟା ମେହେନ୍ଦି କଲର ରେଡ୍ ର କମ୍ବିନେସନ। ଏଟା ଆଞ୍ଚଲ। ଆଞ୍ଚଲ। ଆଞ୍ଚଲ ମେହେନ୍ଦି କଲର। ଫୁଲ ବଡି। ଏଟା ଏଟାର ପ୍ରାଇସ୍ ଟା? 2900 ଟଙ୍କା। 2900 ଟଙ୍କା। ଇ ଶାଢ଼ୀ ମାନେ ଟିକେ ଜଲଦି ଜଲଦି ବୁକିଂ କରିଦେବେ, କାଏଁ ଯେ କି ଲୋ ପ୍ରାଇସ୍ ହେବାରୁ ଜଲଦି ଜଲଦି ଟିକେ ଷ୍ଟକ୍ ଆଉଟ୍ ହେଇଯାଏସି, ତ ସେଥିପାଇଁ ଜଲଦି ଟିକେ ବୁକ୍ କରିଦେବ। କୁମ୍ଭ ଡିଜାଇନ ଉପରେ। ଏଇଟା ହଉଛି ଆଞ୍ଚଲ, ଏଇଟା ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ତାର ପ୍ରାଇସ୍ ହଉଛି 3000 ଟଙ୍କା। 3000 ଟଙ୍କା। ଏଇଟା ଗୋଟେ ଦେଖୁନ୍, ଏଇଟା ବି ଟେରାକୋଟା ଅଛି, ଗମଲା ଡିଜାଇନ ଅଛି। ଆଞ୍ଚଲଟା ଦେଖୁନ୍, ମେରୁନ କଲର ରେ ଅଛି। ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ହଉଛି 3200 ଟଙ୍କା। 3200 ଟଙ୍କାରେ। Next collection. ଏଟା ଲାଇଟ୍ ରେ କଫି କଲର ର କମ୍ବିନେସନ। ମୟୂର ଡିଜାଇନ। ହଁ, ମୟୂର ଡିଜାଇନ ରେ। ଏଟା ଆଞ୍ଚଲ। ଏଇଟା ମିଲନ ଡିଜାଇନ ଅଛି ନା? ମିଲନ ଡିଜାଇନ ଅଛି। ଏଟାର ପ୍ରାଇସ୍ ଟା କାଣା? ଏଟାର ପ୍ରାଇସ୍ ଟା ହଉଛି 3000 ଟଙ୍କା। 3000 ଟଙ୍କାରେ ଆସିଯିବା। ବକ୍ସ ବକ୍ସ ପ୍ୟାଟର୍ନ ରେ ପଦ୍ମ ଫୁଲ ପଡିଛେ। ଆଉ ଏଟାର ଆଞ୍ଚଲଟା ଏଇଟା ସ୍ୱସ୍ତିକ ଡିଜାଇନ ରେ ଅଛି। ସ୍ୱସ୍ତିକ ଡିଜାଇନ ଅଛି। ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ ଟା କାଣା? ଏଟାର ପ୍ରାଇସ୍ ଟା ହଉଛି 3100 ଟଙ୍କା। 3100 ଟଙ୍କାରେ ଏଇଟା ଆସି ଯାଉଛି। ଏଟା ସାଇନିଂ କଲର ଉପରେ ସିଙ୍ଗଲ ଧଡ଼ି, ଡବଲ ଧଡ଼ି ସବୁ ଦେଖିବେ। ଆଉ ତାର ବ୍ଲାଉଜ ପିସ୍ ଆସିଯିବା? ବ୍ଲାଉଜ ପିସ୍ ଆସିଯିବା ଶାଢ଼ୀ ମାନେ। ଆଉ ତାର ବର୍ଡର ବି ସାଇନିଂ ରହୁଛି ନା? ଏଟା ଆଞ୍ଚଲ। ଏଟା ବ୍ଲାଉଜ। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା କାଣା ରହବା? ଏଟାର ପ୍ରାଇସ୍ ଟା ହଉଛି 5700 ଟଙ୍କା। 5700 ଟଙ୍କାରେ। ଏଇଟା ଗୋଟେ ତାର ବାଦ ଡବଲ ବର୍ଡର ରେ। ଡବଲ ବର୍ଡର ରେ। ଡବଲ ବର୍ଡର, ସାଇନିଂ ବର୍ଡର ରେ। ଆଉ ଏଇଟା ଆଞ୍ଚଲ। ଆଞ୍ଚଲ। ଏନେ ବ୍ଲାଉଜ ପିସ୍ ପଲେଇ ଆସବା। ହଁ। ଆଉ ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛି 5500 ଟଙ୍କା। 5500 ଟଙ୍କାରେ ଆସି ଯାଉଛି। Next collection. ଏଟାର କଲର ଅପସନ ପଲେଇ ଆସୁଛି। ସେଇ ଡବଲ ଧଡ଼ି ଉପରେ। ସେମ୍ ଡବଲ ବର୍ଡର ଉପରେ। Shining colour. ଏଟା ଆଞ୍ଚଲ। ଏଟା ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା 5500 ଟଙ୍କା। ଦେଖି ଦଉଛେଁ। ଏଇଟା ହଉଛି, ଏଇଟା ବି ଡବଲ ବର୍ଡର ରେ। ସେମ୍ ଡବଲ ବର୍ଡର ଉପରେ ଆସି ଯାଉଛି। ଡବଲ ବର୍ଡର। ଏଟା ଆଞ୍ଚଲ। ଇନୁ ବି ବ୍ଲାଉଜ ପିସ୍ ପଲେଇ ଆସବା। ଏଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛି 5500 ଟଙ୍କା। ଆମର ଏଟା ଶୀତଳ ଷଷ୍ଠୀ ଲାଗି ଫ୍ରି ଶିପିଂ ଚାର୍ଜ ହେଇଛେ, ବେଲେ ଆପଣ ଓଡ଼ିଶା ଭିତରେ ବି ଯେମାନେ ମଗଉଛନ୍ ଫ୍ରି ଶିପିଂ ଅଛେ, ଆଉ ଓଡ଼ିଶା ବାହାରେ ବି ମଗାଲେ ଫ୍ରି ଶିପିଂ ଅଛେ। ଏଟା ମାନେ ପୁରା ଶୀତଳ ଷଷ୍ଠୀ ଥିବାର ତକ ମାନେ ଫ୍ରି ଶିପିଂ ଅଛେ। ଯେତେ ଜଲଦି ମାନେ ପାରୁଛ, ମାନେ ଏଟା ଲାଭ ଉଠେଇ ପକ, ଜଲଦି ଜଲଦି ମଗେଇ ପକ, ମାନେ ଶୀତଳ ଷଷ୍ଠୀ ଭିତରେ। ବହୁତ ବଢିଆ ରହେବା ନା, ଫ୍ରି ଶିପିଂ ରେ ଦେଖୁନ୍ ଆସି ଯାଉଛେ। ଏଟା ମାନେ ଡବଲ ବର୍ଡର ଏନ୍ତା ଆସି ଯାଉଛେ, ମଝିରେ ସବଟା ଆସି ଯାଉଛେ। ହଁ। ଆଉ ଏଇଟା ଆଞ୍ଚଲଟା ଦେଖୁନ୍, ଆଞ୍ଚଲ। ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? ପ୍ରାଇସ୍ ଟା ହଉଛି 5500 ଟଙ୍କା। 5500 ଟଙ୍କାରେ। ନେକ୍ସଟ କଲେକ୍ସନ, ଏ ସବୁ ମିଡିୟମ ରେଞ୍ଜ ର ଶାଢ଼ୀ ମାନେ। ସବୁ ମିଡିୟମ ରେଞ୍ଜ ର ଶାଢ଼ୀ। ଆଉ ଏଇଟା ଦେଖୁନ୍, ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ଆଞ୍ଚଲ। ଆଞ୍ଚଲ ବି ବଡ ରହେବା ପୁରା। ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା କାଣା ରହୁଛି? ଏଟାର ପ୍ରାଇସ୍ ଟା ହଉଛି 5500 ଟଙ୍କା। 5500 ଟଙ୍କାରେ। ନେକ୍ସଟ କଲେକ୍ସନ, ଏଇଟା ଗୋଟେ ସେ ଯେନ୍ ଦେଖିଥିଲା ହେନ୍ତା ହେ ଟାଇପ ର ବର୍ଡର ଅଛି ନା? ହଁ। ଏଟା ଆଞ୍ଚଲ। ଏଇଟା ହଉଛି ଫୁଲ ବଡିଟା। ଆଉ ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛି 5500 ଟଙ୍କା। 5500 ଟଙ୍କାରେ। ତାର ବାଦ ଆସିଗଲା ଦେଖୁନ୍, ଏଇଟା ଗୋଟେ। ଏଇଟା ଆସିଗଲା ସପ୍ଟା ଡିଜାଇନ ଟାଇପ ରେ ଅଛି ନା, ମିଲନ ଡିଜାଇନ ଟାଇପ ରେ। ଆଞ୍ଚଲଟା ଦେଖୁନ୍। ହଁ, ଆଞ୍ଚଲ। ଏଇଟା ହଉଛି ଫୁଲ ବଡି। ଆଉ ତାର ପ୍ରାଇସ୍ ଟା କାଣା ରହେବା? ଏଟାର ପ୍ରାଇସ୍ ଟା ହଉଛି 5700 ଟଙ୍କା। 5700? 5700। ଏଇଟା ହଉଛି ତାର colour option. Colour option same 5700। Same 5700। ଦେଖୁନ୍, ପ୍ରାୟ ଶାଢ଼ୀର ବି କଲର ଅପସନ ଆସି ଯାଉଛି ସେମ୍ 5700 ଟଙ୍କାରେ। ଏଟା ଡବଲ ବର୍ଡର ପଲେଇ ଆସୁଛେ, ଫୁଲ ଧଡ଼ି ଉପରେ। ଫୁଲ ବର୍ଡର, ଡବଲ ବର୍ଡର ରେ। ଏଟା ଆଞ୍ଚଲ। ଆଞ୍ଚଲଟା ଦେଖୁନ୍, ଆଉ ଏଟା ଫୁଲ ବଡିଟା। ଏଇଟା ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛି 5000 ଟଙ୍କା। 5000 ଟଙ୍କାରେ। ତାର କଲର ଅପସନ ରେ। ତାର କଲର ଅପସନ ପଲେଇ ଆସୁଛେ। ସେମ୍ 5000 ଟଙ୍କା। ସେମ୍ 5000 ଟଙ୍କାରେ। ଡବଲ ବର୍ଡର ରେ ନା? ଡବଲ ବର୍ଡର ରେ ଆସି ଯାଉଛି। ସିଙ୍ଗଲ ପ୍ରିଣ୍ଟ ରହୁଛି। ସିଙ୍ଗଲ ପ୍ରିଣ୍ଟ। ଏଟା ଆଞ୍ଚଲ। ଆଉ ଏଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? 5000 ଟଙ୍କା। 5000 ଟଙ୍କାରେ ଆସି ଯାଉଛି। ନେକ୍ସଟ କଲେକ୍ସନ। ମେହେନ୍ଦିରେ blue. Double border. Double border. Double border ରେ ଏଇଟା ହଉଛି ଆଞ୍ଚଲ। ଆଉ ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ବି ଆସିଯିବା। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛି 5000 ଟଙ୍କା। 5000 ଟଙ୍କାରେ। ଏଟାର କଲର ଅପସନ ପଲେଇ ଆସୁଛେ। ସେମ୍ 5000 ଟଙ୍କା। ସେମ୍ 5000 ଟଙ୍କାରେ। ଦେଖୁନ୍, ଏଇଟା ଗୋଟେ ଆସିଗଲା, ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ବି ହଉଛି 5000 ଟଙ୍କା। ଏ ଡବଲ ବର୍ଡର ଯାହା ଦେଖଲା ସବୁ 5000 ଟଙ୍କା ଏଇଟା। ହଁ। ଦେଖୁନ୍, 5000 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ଯେତେ ଜଲଦି ହଉଛେ ଟିକେ ଜଲଦି ଖାଲି ବୁକିଂ କରୁନ୍। ଆମେ ଯେନ୍ ଦେଖିଦେମା ମାଛ ଧଡ଼ି ଉପରେ ଡବଲ ଧଡ଼ି। ମାଛ ବର୍ଡର, ସେଟା ଫୁଲ ବର୍ଡର ଦେଖୁଥିଲା, ଏଇଟା ମାଛ ବର୍ଡର ରେ ଆସିଗଲା। ଆଉ ଏଟା ଆଞ୍ଚଲ ଦେଖୁନ୍, ଏଇଟା ହଉଛେ ଆଞ୍ଚଲ। ଆଉ ବି ବ୍ଲାଉଜ ପଲେଇ ଆସବା। ଏଇଟା ବ୍ଲାଉଜ ପିସ୍ ଆସି ଯାଉଛେ। ଆଉ ତାର ଫୁଲ ବଡିଟା। ଏଟାର ପ୍ରାଇସ୍ ଟା କାଣା ରହୁଛେ? ତାର ପ୍ରାଇସ୍ ଟା ହଉଛେ 6000 ଟଙ୍କା। 6000 ଟଙ୍କାରେ ଏଇଟା ଆସିଯିବା। ନେକ୍ସଟ କଲେକ୍ସନ, ଏଇଟା ଗୋଟେ ମେହେନ୍ଦିରେ ରେଡ୍ ର କମ୍ବିନେସନ ଅଛି। ଏଇଟା ଆଞ୍ଚଲ। ଏଇଟା ହଉଛେ ଫୁଲ ବଡି। ଏଟାର ପ୍ରାଇସ୍ ଟା? ତାର ପ୍ରାଇସ୍ ଟା ହଉଛେ 6000 ଟଙ୍କା। ଏଇଟା ବି 6000 ଟଙ୍କା। ତାର ଏଇଟା ନବକୋଠି ପ୍ୟାଟର୍ନ ଉପରେ ପଲେଇ ଆସୁଛେ। ନବକୋଠିରେ ଏଇଟା ଆସିଗଲା ଦେଖୁନ୍। ଆଉ ତାର ଆଞ୍ଚଲ। ଆଞ୍ଚଲ ଆଉ ଫୁଲ ବଡି। ଏଟାର ପ୍ରାଇସ୍ ଟା? ତାର ପ୍ରାଇସ୍ ଟା 6000 ଟଙ୍କା। ଏଇଟା ବି 6000 ଟଙ୍କାରେ ଆସିଯିବା। ତାର ବାଦ ଦେଖୁନ୍, ଏଇଟା ଗୋଟେ ଆସିବା। ପିଙ୍କ ରେ ବ୍ଲୁ। ପିଙ୍କ ରେ ବ୍ଲୁ। ଏଇଟା ସବୁ ଡବଲ ବର୍ଡର ଉପରେ ଅଛି, ମାଛ ବର୍ଡର ରେ। ଏଇଟା ସବୁ ଯେନ୍ଟା ନେଲେ ଏଇଟା 6000 ଟଙ୍କାରେ। 6000 ଟଙ୍କାରେ। ଦେଖୁନ୍, ଡବଲ ବର୍ଡର ରେ ବି ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଆସିଯାଇଛି। ଦେଖୁନ୍, କଲର ମାନେ କେତେ ବଢିଆ ଲାଗୁଛେ। ଏଇଟା ଗୋଟେ ଆସିଗଲା ତାର ବାଦ। ଏଇଟା ଆଞ୍ଚଲ। ଆଞ୍ଚଲ, ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା ବି ସେମ୍ 6000। ସେମ୍ 6000 ଟଙ୍କାରେ ଏଇଟା ଆସିବ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବି ଅଲିଭ କଲର ରେ ବ୍ଲାକ୍ ର କମ୍ବିନେସନ ଅଛି। ଆଉ ଏଇଟା ହଉଛେ ଆଞ୍ଚଲ ଆଉ ଫୁଲ ବଡି। ଆଉ ତାର ପ୍ରାଇସ୍ ଟା? 6000 ଟଙ୍କା। ଏଇଟା ବି ସେମ୍ 6000 ଟଙ୍କାରେ। ଏଇଟା ଗୋଟେ ତାର ବାଦ ଆସିଗଲା ଏଇଟା। ବ୍ଲୁ ରେ ରେଡ୍। ଆଉ ଏଇଟା ବି ଅଛି ଘର ଡିଜାଇନ, ଗଛ ଡିଜାଇନ ଉପରେ ଅଛି। ଆଉ ତାର ଆଞ୍ଚଲ। ଆଞ୍ଚଲଟା ଆଉ ଫୁଲ ବଡି ଦେଖୁନ୍। ଆଉ ତାର ପ୍ରାଇସ୍ ବି ସେମ୍ 6000 ଟଙ୍କା। 6000 ଟଙ୍କାରେ ଆସିଯାଉଛି। ନେକ୍ସଟ କଲେକ୍ସନ ଦେଖିଦେମା। ଏଟା ସିଙ୍ଗଲ ଧଡ଼ି ଉପରେ କୋଣାର୍କ। ଏଟା ବ୍ଲାଉଜ ପିସ୍ ୱାର୍କ ପଲେଇ ଆସବା। ଏଟା ବ୍ଲାଉଜ ପିସ୍ ୱାର୍କ ଆସିଯାଉଛି। ଦେଖିଦେମା ତାର ୱାର୍କ ଟିକେ। ଏଟା ଆଞ୍ଚଲ। ଏଟା ୱାର୍କ। ଏଟା ବ୍ଲାଉଜ ପିସ୍ ୱାର୍କ ଆସୁଛେ କୋଣାର୍କ ପ୍ୟାଟର୍ନ ରେ। ଆଉ ତାର ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛେ 8200 ଟଙ୍କା। 8200 ଟଙ୍କାରେ। ଏଟା ପିଙ୍କ ରେ ମେହେନ୍ଦିର କମ୍ବିନେସନ। ପିଙ୍କ ରେ ମେହେନ୍ଦି, ଏଟା ଚଉଡ଼ା ବର୍ଡର ବି ରହୁଛେ ନା? ଚଉଡ଼ା ବର୍ଡର। ଆଉ ତାର ଆଞ୍ଚଲଟା ଟିକେ ଦେଖୁନ୍। ଏଟା ଆଞ୍ଚଲ। ମେହେନ୍ଦି କଲର ଉପରେ। ଏଟା ବ୍ଲାଉଜ ପିସ୍ ୱାର୍କ ପଲେଇ ଆସୁଛେ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଉପରେ। ଆଉ ତାର ପ୍ରାଇସ୍ ଟା କାଣା ରହବା? ତାର ପ୍ରାଇସ୍ ଟା ହଉଛେ 7600 ଟଙ୍କା। 7600 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲି ଯାଉଛେ। ଏ ସବୁ ଅଫର ପ୍ରାଇସ୍ ରେ ମିଲି ଯାଉଛେ ଶାଢ଼ୀ ମାନେ, ସବୁ କମ କମ ପ୍ରାଇସ୍ ରେ। ଏଇଟା ଗୋଟେ ଦେଖୁନ୍, ଏଇଟା ହଉଛେ ବକ୍ସ ପ୍ୟାଟର୍ନ ଉପରେ କୋଣାର୍କ ପ୍ୟାଟର୍ନ। ହଁ, ଏଇଟା ଆଞ୍ଚଲ। ଏଟା ବ୍ଲାଉଜ ପିସ୍ ୱାର୍କ। ଏଇଟା ବି ୱାର୍କ ଆସିଯାଉଛେ, ଫୁଲ ୱାର୍କ ନା? ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛେ 8200। 8200 ଟଙ୍କାରେ। ଏଇଟା ଗୋଟେ ଥମ୍ବନେଲ ର ଶାଢ଼ୀଟା। ହଁ, ଥମ୍ବନେଲ ର ଶାଢ଼ୀଟା। ଦେଖୁନ୍, ଥମ୍ବନେଲ ର ଶାଢ଼ୀ, ଏଇଟା କଟନ ପାଟରେ ଅଛି। କଟନ ପାଟରେ ଅଛି। କଟନ ପାଟରେ ଏଇଟା ହଉଛେ ଆଞ୍ଚଲଟା। ଏଟା ବି ବ୍ଲାଉଜ ପିସ୍ ୱାର୍କ ପଲେଇ ଆସୁଛେ। ଆଉ ତାର ପ୍ରାଇସ୍ ଟା କାଣା ରହବା? ତାର ପ୍ରାଇସ୍ ଟା ହଉଛେ 7000 ଟଙ୍କା। 7000 ଟଙ୍କାରେ ଏଇଟା ମିଲି ଯାଉଛି। ବହୁତ ଲୋକ ଡିମାଣ୍ଡ କରିଥିଲେ କଟନ ପାଟର କଲେକ୍ସନ ଆନୁନ୍ ବୋଲିକରି, ସେଥିଲାଗି ଏଇଟା ଆମେ କଟନ ପାଟର କଲେକ୍ସନ ଆନୁ। ଦେଖୁନ୍, କଟନ ପାଟ ଉପରେ ଏଇଟା ଆସି ଯାଇଛେ। ଏଇଟା ସବୁ ସିଙ୍ଗଲ ବର୍ଡର ରେ। ସିଙ୍ଗଲ ବର୍ଡର ରେ, ସିଙ୍ଗଲ ବର୍ଡର, ଡବଲ ବର୍ଡର ସବୁ ଦେଖିଦେମା। ଚଉଡ଼ା ବର୍ଡର ଅଛି ଦେଖୁନ୍, ଆଞ୍ଚଲ ତ ପୁରା ସେ ପାଟ ଭଳିଆ ଲାଗୁଛେ ନା? ଆଉ ତାର blouse piece work. Blouse piece work ଆସି ଯାଉଛେ। ଆଉ ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା କାଣା ରହୁଛେ? ତାର ପ୍ରାଇସ୍ ଟା ହଉଛେ 7000 ଟଙ୍କା। 7000 ଟଙ୍କାରେ ଆସି ଯାଉଛେ। ଆଉ ଏଇଟା ଗୋଟେ ଆସିଗଲା ଡବଲ ବର୍ଡର। ଡବଲ ବର୍ଡର ପିଙ୍କ କଲର ରେ ଅଛି। ପିଙ୍କ କଲର ରେ। ଏଟା ଆଞ୍ଚଲଟା ଦେଖୁନ୍, ଦେଖୁନ୍। ଆଞ୍ଚଲ। ଆଉ ଏଇଟା ହଉଛେ ବ୍ଲାଉଜ। ବ୍ଲାଉଜ ପିସ୍ ଆସିଯାଉଛେ ସାଇନିଂ ଉପରେ ପୁରା। ଆଉ ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛେ 6500। 6500 ଟଙ୍କାରେ ଆସିଯାଉଛେ। ଏଇଟା ଆସିଗଲା ତାର ବା ଡବଲ ବର୍ଡର। Double border. ଆଉ ଏଇଟା ଆଞ୍ଚଲଟା ଟିକେ ଦେଖିଦେମା। ଆଞ୍ଚଲଟା ଏଇଟା। ଏଟା ଆଞ୍ଚଲ। ନେ ବ୍ଲାଉଜ ପିସ୍ ପଲେଇ ଆସବା। ଏଥିରେ ବି ବ୍ଲାଉଜ ପିସ୍ ଆସି ଯାଉଛେ। ଆଉ ଏଟାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ହଉଛେ 6500 ଟଙ୍କା। 6500 ଟଙ୍କାରେ। ଏଟା ବି ଡବଲ ବର୍ଡର ରେ ପଲେଇ ଆସୁଛେ। ଗ୍ରୀନ କଲର ରେ। ଗ୍ରୀନ କଲର ରେ ଏଇଟା ଅଛି। ଏଟା ଆଞ୍ଚଲ। ଫୁଲ ବଡି। ଏଟାର ପ୍ରାଇସ୍ ଟା? ତାର ପ୍ରାଇସ୍ ଟା ହଉଛେ 6500 ଟଙ୍କା। 6500 ଟଙ୍କାରେ। ତାର ବାଦ ଏଇଟା ଛୋଟ ଛୋଟ କାମ। ଛୋଟ ଛୋଟ କାମ ଅଛି। ଦେଖୁନ୍, ଛୋଟ ଛୋଟ କାମ ଉପରେ ଏଇଟା ବି କଟନ ପାଟରେ ଆସିଛେ। ଏଟା ଆଞ୍ଚଲ। ଏଟା ବ୍ଲାଉଜ। ବ୍ଲାଉଜ ପିସ୍ ଆସି ଯାଉଛେ ପ୍ଲେନ୍ ଉପରେ। ଆଉ ଏଇଟା ହଉଛେ ଫୁଲ ବଡିରେ, ଏଇଟା ଷ୍ଟାର ବର୍ଡର ଅଛି ନା? ଷ୍ଟାର ବର୍ଡର ଅଛି। ଦେଖୁନ୍, କେତେ ବଢିଆ ଲାଗୁଛେ ଷ୍ଟାର ବର୍ଡର ଉପରେ। ଆପଣ ମାନେ ଫୁଲ ବର୍ଡର ଦେଖିଥିବେ, ମାଛ ବର୍ଡରଟା ଷ୍ଟାର ବର୍ଡର ରେ ଆସି ଯାଇଛେ। ଏଟାର ପ୍ରାଇସ୍ ଟା ହଉଛେ 7000 ଟଙ୍କା। 7000 ଟଙ୍କାରେ। ଏଇଟା ଗୋଟେ ତାର ବାଦ ଦେଖୁନ୍, ଏଇଟା ଡବଲ ବର୍ଡର ରେ। ଡବଲ ବର୍ଡର ରେ। ସବୁ କଲର, ସବୁ ଡିଜାଇନ ବି ଆସିଯିବା। ଏଟା ଆଞ୍ଚଲ। ଏଟା ବି ବ୍ଲାଉଜ ପିସ୍ ୱାର୍କ ପଲେଇ ଆସୁଛେ। ଏଇଟା ପୁରା ୱାର୍କ ଆସି ଯାଉଛେ। ହଁ, ୱାର୍କ ଆସି ଯାଉଛେ। ଦେଖୁନ୍, ଦୂରୁ ଯେ ଦେଖବା ତ ଏଇଟା ପୁରା ପାଟ ବୋଲବେ ନା? ପାଟ ବୋଲବେ। ଆଉ ତାର ପ୍ରାଇସ୍ ଟା? ତାର ପ୍ରାଇସ୍ ହଉଛେ 7000 ଟଙ୍କା। 7000 ଟଙ୍କାରେ। ଶୀତଳ ଷଷ୍ଠୀ ଲାଗି ଯେତେ ଜଲଦି ହଉଛେ ଟିକେ ଜଲଦି ବୁକିଂ କରୁନ୍। ଏଇଟା ଛଅ ବର୍ଡର ରେ ଆଉ ଏଟାର ଆଞ୍ଚଲଟା ଟିକେ ଦେଖେଇମା। ଏଇଟା ହଉଛେ ଆଞ୍ଚଲଟା ଆଉ ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ତାର ପ୍ରାଇସ୍ ଟା ହଉଛେ 7000 ଟଙ୍କା। 7000 ଟଙ୍କାରେ ଆପଣମାନଙ୍କୁ କୋଣାର୍କ ପ୍ୟାଟର୍ନର ଶାଢ଼ୀଟା ମିଲି ଯାଉଛେ। ଆର୍ ଇନକେ ଭିଜିଟ କଲେ ତ ଦେଖୁନ୍, ଆଉ ବି ବହୁତ ସାରା ଏଇଟା କଲେକ୍ସନ ମାନେ ରଖା ହେଇଛେ। ଏଇଟା ଲଗା ବି କେତେଟା କଲେକ୍ସନ ଅଛି, ଦେଖୁନ୍, ଶୋ କରା ହେଇଛେ। ଇ ଭିତରୁ ବି ଯେନ୍ଟା ପସନ୍ଦ ଲାଗୁଛେ ସ୍କ୍ରିନଶଟ ନେଲେ ଫୁଲ ଶାଢ଼ୀର ଫଟୋ ୱିଥ୍ ପ୍ରାଇସ୍ ଆପଣଙ୍କୁ ମେନସନ କରିଦେବେ। ଆଉ ଇ ସାଇଡ୍ ତ ପୁରା ଲୋ ପ୍ରାଇସ୍‌ର ବହୁତ ସାରା କଲେକ୍ସନ ଭରି ଭରି ଅଛେ। ଆଉ ଇନକେ ଯଦି ଭିଜିଟ କରବେ, ଆଜି ତ ଆମେ ସବଟା ଡିଜାଇନ ଶାଢ଼ୀ ନାଇଁ ଦେଖଲା, ବାକି ସବଟାର ବି ବହୁତ ସାରା କଲେକ୍ସନ ମିଲିଯିବା। ହଁ। ଥରେ ଆପଣମାନେ ଖାଲି ମହାମାୟା ହ୍ୟାଣ୍ଡଲୁମ୍ କେ ଭିଜିଟ କରୁନ୍। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସିଲା, ଭିଡିଓ କେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।